ଥିଲା ରେ, ମତେ ପାଗଲ କଲା ରେ। ପହେଲା ଆଜି ଦେଖା ହେଲା ରେ, ହାୟ ସେ ଯମୁନା କୂଲେ, ଠାନୁ ମତେ ଚୁରେଇ ନେଲା ରେ, ହାୟ ସେ କଦମ ତଲେ। ଆଗୋ ଦୂତୀ, ଯେନ୍ତା ମତେ ଦେଖିଦେଲା, ମୁଲକିନା ହସିଦେଲା। ତାର ହସିକେ ଦେଖିକରି ମନଟା ବିଗିଡ଼ି ଗଲା। ଯେନ୍ତା ମତେ ଦେଖିଦେଲା, ମୁଲକିନା ହସିଦେଲା। ତାର ହସିକେ ଦେଖିକରି ମନଟା ମୋର ରସିଗଲା। ଟିକଲି ଟିକାଟେ ମାଖିଥିଲା ରେ, କାଏଁ ସୁନ୍ଦର କରି ଦିଶୁଥିଲା ରେ, ତାର ମୁହେଁ କାଏଁ ମୋହନୀ ଥିଲା ରେ, ପାଗଲ କଲା ରେ, ହେଇଗଲା ରେ ମତେ, ହାୟ ଧୀରେ ଧୀରେ, ଧୀରେ ଧୀରେ। ଦୂତୀ ଗୋ, ଯମୁନା ଘାଟ ଦେଖଲା ଦିନ ଭୁଲି ନାଇଁ ପାରୁଛେ ମନ। ସୁନ୍ଦରୀ ଥି ନାଇଁ ପାରନ୍ କିହେ ସୁନ୍ଦରୀ ସେ ଜନ୍ ଠାନ। ଯମୁନା ଘାଟ ଦେଖଲା ଦିନ ଭୁଲି ନାଇଁ ପାରୁଛେ ମନ। ସୁନ୍ଦରୀ ଥି ନାଇଁ ପାରନ୍ କିହେ ସୁନ୍ଦରୀ ସେ ଜନ୍ ଠାନ। କାନ କାନ ଫୁଲ ପିନ୍ଧିଥିଲା ରେ, ଦିହିକେ ଶାଢ଼ୀ ମାନୁଥିଲା ରେ, ତାର ମୁହେଁ କାଏଁ ମୋହନୀ ଥିଲା ରେ, ପାଗଲ କଲା ରେ, ହେଇଗଲା ରେ ମତେ, ହେ ଧୀରେ ଧୀରେ, ମୋର ଠାନୁ ମତେ ଚୁରେଇ ନେଲା ରେ, ହାୟ ଧୀରେ ଧୀରେ। ତାଙ୍କର ମୋର ଭିତରେ ଲଭ୍ ହେଇଯାଇଛେ। ସତା ବାଲା। ଆର୍ ତୁମେ ମତେ ଇଆଡୁ ସିଆଡୁ ନାଇଁ କର। ତତେ ଟୁକେଲ୍ ନି ମିଲି, ତୋର ମାଇକେ ମନ କରତୁ କ୍ୟାଁ ଗୋ? ବୋଲ। ଏ ବାବୁ ଚରଣ। ମୋର ମହଲିଆ ଦିଦିଅ। ମନବୁଧ। ହଁ। କାଁ ବୋଲଛନ୍ ଦେଖ। କାଁ ବୋଲଛନ୍? କାଁ ବୋଲଛନ୍? ଟୁକେଲ୍ ନି ମିଲେ, ତାକର ମାଇକେ ହେଲେ ମନ କରତ କେଁ ବୋଲଛେ। କାହାକେ? ବାବୁକେ। ଆରେ ଯାର ମନ ଯାହାକେ ରସେ ମଲି ଭୁଲ ଭୁଲ ବାସେ। ମନଟା ମିଠା, ମନ ଭାଙ୍ଗି ଗଲେ ମିଠେଇ ପିତା। ବିଶ୍ୱାସ କର। ରସଗୁଲ୍ଲା ହେଇଥିଲେ ବି ପିତା ଲାଗବା। ହଁ। ସତ୍ କଥା। ମାମୁ। ଓଏ! ଅଲଗା ନାତା ଗୁଟେ ହେଲେ ଚଲିଥିତା। ଯେ ତମକୁ କାଣା ଡାଉଟ ଲାଗୁଛେ କେଁ? ହଁ। ଠିକ ଅଛେ, କାଣା ଡାଉଟ ଲାଗୁଛେ କହ। କହିଦିଅ, ଯେନ୍ଟା ଡାଉଟ କରୁଛ କହିଦିଅ। ବାବୁକେ କଥାଟେ ପଚରାମା ମାମୁ। ହେତିର୍ ଲାଗି? ହଁ। ଇ ଗୁଟେ କଥା ଲାଗି? ହଏ ଗୋ। ମାର ଦୁଇ ଚାରଟା ଜାନିଛ ବେଲେ। ସତେ କେଁ? ହଏ। ଏ ଘନକାଲିଆ ଫୁଲମାଲିଆ ହରି ହୋ। ଦିନ ଗଲାନ ତୋତେ ଝୁରି ଝୁରି ହୋ। ଚକା ଡୋଳାରେ ଚିକନ କଲା ହୋ ମତେ କଥା ପଦେ କହିଦେବ ନ। ମତେ କଥା ପଦେ ଗୋ କହିଦେବ ନ। ଘନକାଲିଆ ଫୁଲମାଲିଆ ହରି ହୋ, ତୋତେ ଝୁରି ଝୁରି ଦିନ ଗଲା ସରି ହୋ। ଏ ଘନକାଲିଆ ଫୁଲମାଲିଆ ହରି ହୋ, ତୋତେ ଝୁରି ଝୁରି ଦିନ ଗଲା ସରି ହୋ। ଏ ଚକା ଡୋଳାରେ ଚିକନ କଲା ରେ, ଚକା ଡୋଳାରେ ଚିକନ କଲା ରେ, ମତେ କଥା ପଦେ ଗୋ କହିଦେବ ନ। ମତେ କଥା ପଦେ ମା କହ ଗୋ ଧନ। ଖାଲି ଟାଟା ଯଉଁ, ଟାଟା ଯଉଁ ବୋଲୁଛେ ଯେ। ଚାହା ଗରମ ଅଛେ କି? ମାମା, ବାବୁକେ ତ୍ରେତୟା ଯୁଗର କଥା ପଚରାମା। ଏ ଶୁନ କହୁଛେଁ ନନ୍ଦର ବେଟା ତ୍ରେତୟା ଯୁଗର କଥା। ଏ ତୁଇ ରାମ ତୁଇ ଗୋ ସୀତା। ପିତୃ ସତ୍ୟ ପାଳନ ବନକୁ ଗମନ। ରାଧାକେ ଚୁରେଇ ନେଲା ଗୋ ଦୁଷ୍ଟ ରାବଣ। ତ୍ରେତୟା ଯୁଗର କଥା, ତୁଇ ରାମ ସେ ଗୋ ସୀତା। ପିତୃ ସତ୍ୟ ପାଳନ ବନକୁ ଗମନ। ରାଧାକେ ଚୁରେଇ ନେଲା ମା ଦୁଷ୍ଟ ରାବଣ। ଗୁଲାହେ ମତେ ନୁର ଥିଲା ତ, ଆରେ କିନ୍ଥାନେ ମୁଡ଼ିଆ ମାଏଲା ତ। ତୁମେ ପରେ ରାମ ଲେଡିଜ ମାନକେ ମୁଡ଼ିଆ ନି ମାର। ତ୍ରେତୟା ଯୁଗେ ବାବୁ ମୁଡ଼ିଆ ମାରିଥିଲେ ସୀତାକେ। ନାଇଁ ତ। ଗୁଲଗୁଲା ହେଇ ନୁରୁଥିଲ ଯେ। ଅଲଗା ଲୋକକେ କହେବ। ଓ, ଛେଲ ବହଲିଆ ନି ସେ। ହେ ଗୁଲଗୁଲା ହେଇ ମତେ ନୁରୁଥିଲ ତ, ଆରେ କିନ୍ଥାନେ ମୁଡ଼ିଆ ମାଏଲା ତ, ଆରେ ଗୁଲଗୁଲା ହେଇ ମତେ ନୁରୁଥିଲ ତ, ଆରେ କିନ୍ଥାନେ ମୁଡ଼ିଆ ମାଏଲା ତ। ହେ ଚକା ଡୋଳାରେ ଚିକନ କଲା ରେ, ଚକା ଡୋଳା ଚିକନ କଲା, ମତେ କଥା ପଦେ ଗୋ କହିଦେବ ନ। ମତେ କଥା ପଦେ ମା, ହେ କହ ଗୋ ଧନ। ଟିକେ କୁଝେଇ କରି କହିଦେବେ। ତାକ୍ ବେଲେ ତାକର୍ ମାଇକେ ଯିମା, ଆନିଦେମା। କାଁ ବଏଲୁ? ବାବୁ ଚରଣ, ଆମର୍ ଦୂତୀ ବୋଲିକରି ଡାକଲା। ଆମର୍ କଥା ମାନିକରି ଯିବେ ବୋଲିକରି ଆମେ ଭାବଲା। ବେଶ, ବେଶ। ହେଲେ ଆମକୁ କାଁ ବୋଇଲେ ଶୁନଲ? ଆମର୍ ବିଲେଇ ଫେର୍ ଆମର୍ ଘରେ ମିଉଁ ମିଉଁ କରୁଛନ୍। ତୁଇ କାହିଁ ଯାଇଥିଲୁ ମାଷ୍ଟର ଦା ସାଙ୍ଗେ ଚାହା ପିଇ? ବୁଆ, କାଁ ହେଲା, ଆମର ସଡୁ ସଡୁ କେବେ ଫେର୍ ନି ପଡି କେ ପଡନୁ ଯେ। ଶୋଇଥିଲୁ ଏତେ ବେଲ୍? ଜନକ ରାତ ନ ରାତ ନି ନବଲ। ତୁଇ ଏନ୍ତା ହଉଛୁ। ଯେ ଦୂତୀ କାଁ ବୋଇଲେ? ତ୍ରେତୟା ଯୁଗର କଥାଟେ ପଚରାଲେ। କାଁ ବୋଇଲେ କହ ତ? ତମେ ମାହାଜି ମୁନୁଜ ଗୋଟେ, ମାହାଜି ଗୋଟେ କାଁ କରି ମୁଡ଼ିଆ ମାର। ଯେତେବେଲେ ସୀତାକେ ପରେ ରାବଣ ଚୁରେଇ ନେଲା, ତୁମେ ଯେନ୍ ଗୁଲଗୁଲା ହେଇକରି କାନ୍ଦୁଥିଲ ଆର୍ ନୁରୁଥିଲ, କେନ୍ ଜାଗାନେ ସୀତାକେ ଦେଖଲ ଯେ ମୁଡ଼ିଆ ମାରଲ ବୋଲି? ଇଟା ତ? କି ଅଲଗା କାଣା? ଇଟା କହ, ତମର ମାଇକେ ଯିମି, ଆନିଦେମି ଜଲଦି ନା ଗୋ। ସଖା, ଯିବେ। ଆଗୋ ଶୁଣ ଶୁଣ ପ୍ରାଣ ଧନ ଗୋ, ଦେଇ କରି ମନ। ଛାଡ଼ି ଦିଅ। ତ୍ରେତା ଯୁଗର କଥା ରାନୀ ଗୋ କର ତୁ ଶ୍ରବଣ। ବୁଝେଇ କରି କହିଦିଅ ନା ଗୋ। ହଁ, ଶୁଣ ଶୁଣ ପ୍ରାଣ ଧନ ଗୋ, ଦେଇ କରି ମନ। ତ୍ରେତୟାର କଥା ଦୂତୀ ଗୋ କର ତୁ ଶ୍ରବଣ। ତ୍ରେତୟାର କଥା ଦୂତୀ ଗୋ କର ତୁ ଶ୍ରବଣ। ଆଗୋ ଦୂତୀ, ଇଟା ହଉଛେ ତ୍ରେତୟା ଯୁଗର କଥା। ଆଗୋ ପିତୃ ସତ୍ର ପାଲି ଆମେ ଗୋ ଯାଇଥିଲୁ ବନ। ଶ୍ରୀରାମ ଲକ୍ଷ୍ମଣ ଦୂତୀ ଗୋ ସୀତା ସଙ୍ଗ ତେଣ। ହଁ, ପଞ୍ଚବଟୀ ବନରୁ ଗୋ ସେ ଦୁଷ୍ଟ ରାବଣ ସୀତାକୁ ଚୋରାଇ ନେଲା ଗୋ ଆଗୋ ପ୍ରାଣ ଧନ। ଯେତେବେଲେ ସେ ପଞ୍ଚବଟୀ ବନରୁ ହଏ ଗୋ। ସୀତାକେ ରାବଣ ଚୁରେଇ ନେଇ ଯାଇଛେ। କେନ୍ତା ହେଇଛେ? ଇ ସମୟକେ କେନ୍ତା ହେଇଛେ? କାଁ ହେଇଛେ ବାବୁ? ବାବୁ, ଆଗୋ ଖୋଜି ଖୋଜି ରାମ ବାବୁ। କେତେ ଦୁଃଖର କଥା ତ ଜାନିଛୁ। ନାଇଁ କହ ନ ରେ ବୁଆ, ନାଇଁ କହ। ଆଗୋ ସୀତାଙ୍କୁ ଯେ ଖୋଜି ଖୋଜି ଶ୍ରୀରାମ ଲକ୍ଷ୍ମଣ ଆର୍ ସବୁଆଡ଼େ ଖୋଜିଲେ ଗୋ ଆଗୋ ପ୍ରାଣ ଧନ। ବାବୁ, ତ ଯେତେବେଲେ ଖୋଜୁଛନ୍, ଇ ସମୟକେ କେନ୍ତା ହେଇଛେ? ଆଗୋ କୈଲାସରେ ଶିବ ଦୂତୀ ତପ କରୁଥିଲେ। ଆର୍ ପାର୍ବତୀ ଯା ଇନ ଦେଖ ସେଠାରେ ମିଲିଲେ। ଯେତେବେଲେ ଶିବଙ୍କର ପାସକେ ପାର୍ବତୀ ପଲେଇ ଯାଇଛନ୍, କାଁ ହେଇଛେ? ଶିବକେ ପଚରାଲେ ଯେ ତୁମେ କାଁ ହେଲା ଯେ ତୁମେ ତପ କରୁଛ? ହଏ। ତ ସେ ଜାଗାରେ ଶିବ କହିଥିଲେ ଯେ ରାମ, ମୋର୍ ନୁ ଗୁଟେ ମୋର ବଡ଼ ଭାଇ ଅଛି। ହଏ। ତାଙ୍କର ପତ୍ନୀକେ ସେ ଲଙ୍କାର ରାବଣ ଚୁରେଇ ନେଇଯାଇଛେ। ହଁ, ହଁ। ସେଥିଲାଗି ମୁଇଁ ଦୁଃଖରେ ଇଟା ଯେତେବେଲେ ବସିଛେଁ ବୋଇଲେ ବାବୁ, ସେ ତ ରାମ ଅନ୍ତର୍ଯ୍ୟାମୀ ପୁରୁଷ। ହଏ। ଆର୍ ସେମାନେ ଏନ୍ତା ଖୋଜି ନାଇଁ ପାରୁଛନ୍ କାଁ ବୋଇଲେ ବାବୁ। ହଁ, ହଁ। ଆର୍ ସେ ସୀତା ପରୀକ୍ଷା କରବା ଲାଗି ରାମଚନ୍ଦ୍ରଙ୍କୁ କେନ୍ତା କଲେ? ଆଗୋ ସୀତା ରୂପ ପାର୍ବତୀ ଗୋ ନିଜେ ଯେ ଧରିଲେ। ହେଇ ଯା। ସୀତାଙ୍କର ରୂପ ଦେଖ ପାର୍ବତୀ ଧରିଲେ। ଆର୍ ଲତା ଉହାରରେ ଯାଇ ଲୁଚିଣ ଯେ ଥିଲେ। ଯେତେବେଲେ ରାମଚନ୍ଦ୍ରଙ୍କୁ ପରୀକ୍ଷା କରବାର ଲାଗି ବାବୁ, ସେଇ ପାର୍ବତୀ ସୀତାଙ୍କ ରୂପ ଧରିଛନ୍, ଆର୍ ଲତା ଉହାଡ଼ରେ ଯେତେବେଲେ ଲୁଚିଛନ୍, ଆଗୋ ରାମ ଲକ୍ଷ୍ମଣ ଯେ ଦୂତୀ ଖୋଜିବାର ବେଲେ। ଆଗୋ ଲକ୍ଷ୍ମଣ ଯେ ପାର୍ବତୀଙ୍କୁ ସୀତା ଯେ ବୋଇଲେ। ଲକ୍ଷ୍ମଣ ଯେ ପାର୍ବତୀଙ୍କୁ ସୀତା ଗୋ ଭାବିଲେ। ଯେତେବେଲେ ଖୁଜି ଖୁଜି କରି ଯାଉଛନ୍, ହଇରାଣ ହେଇଗଲେ ନା, ସେ ସମୟକେ ଲକ୍ଷ୍ମଣଙ୍କର ଆଖିରେ ବାବୁ ପଡ଼ିଗଲେ। ଯେନ୍ ପାର୍ବତୀଟା ସୀତା ରୂପ ଧରିଛନ୍, ରାମଚନ୍ଦ୍ର ଭଗବାନଙ୍କୁ କହିଲେ, ଦାଦା, ଆଜ୍ ଆମର ସୀତା ମାତା ଏଇ ଜାଗାରେ ଅଛନ୍ ବୋଇଲେ ବାବୁ। ହଁ, ହଁ। ତ ସେ ଜାଗାରେ ରାମଚନ୍ଦ୍ର ଭଗବାନ ଯେତେବେଲେ ଜାନିଥିଲେ, ସେ ଜାଗାରେ ଲକ୍ଷ୍ମଣକେ କହିଥିଲେ, କାଁ ବୋଲିଥିଲେ? ଯେ ଇଟା ସୀତା ନାଇଁ ସେ ରେ ବାବୁ। ଆଗୋ ଶିବଙ୍କର ପତ୍ନୀ ଦେଖ ନିଜେ ଯେ ପାର୍ବତୀ। ସତେ? ଆର୍ ସୀତାଙ୍କର ରୂପ ଧରି ଏଠାରେ ଅଛନ୍ତି। ସେଇ ଜାଗାରେ ଏଟା ପାର୍ବତୀକେ ସେଇ ରାମ ଲକ୍ଷ୍ମଣ ମୁଡ଼ିଆ ମାରିଥିଲେ। ଦେଖଲା? ଆଗୋ ରାମାୟଣ ଗ୍ରନ୍ଥ ଦୂତୀ ଏ କଥା ରହିଛି। ରାମାୟଣ କଥା ଦୂତୀ ଗୋ ଚାଣ୍ଡାଲ ଲେଖିଛି। କାଣା ହେଲା? ବୋଲ ବୋଲେ। ହଁ। କାଁ ଜନମ ହେଲେ କାଣା ଗୋଟେ କହେବ ଟିକେ। କାଣା ଗୁଟେ କହେଲେ? କାଣା ଗୁଟେ କହେଲେ? କାଣା ଗୁଟେ, କାଣା ଗୁଟେ କହ। ଆଗୋ ଦୂତୀ, ଇଟା ରାମାୟଣ ଗ୍ରନ୍ଥରେ ପ୍ରମାଣ ଅଛି ଗୋ ମୋର ଧନ। ହେଲା କି ନି? ମାମୁ, ଇଟା ଆମର ପିଲା ମା। ଏ ମା, ଜାନଲ ବୋଲେ ଅସାଜିଆ କର। ହଏ। ରାସ୍ତା କ୍ଲିୟର କର ଗୋ ମା। ଏନ୍ତା କଥାବାର୍ତ୍ତାରେ ନାଇଁ କହନ। ଇଟା କା ଖରାପ କଥା କା? ନା ଗୋ ମାମୁ। ଏ ମା, ଦୁନିଆ ଥି ପରର ଝିକେ ପରର ପୁଅ ଲାଗିଛେ ଗୋ ମା, ହଁ ବୋଲ। ଆଗୋ ଦୂତୀ ସଜନୀ ମୋର ଗେହ୍ଲେଇ ରାନୀ ଗୋ। କହୁଥିଲି ରେ ଘର ଏନ୍ତା ବାବୁ ହଉଛେ। ଦୂତୀ ସଜନୀ ମୋର ଗେହ୍ଲେଇ ରାନୀ। କ୍ୟା? କାଲି। ସେ ସପନର କଥା ତମକୁ ଗୋ ରାନୀ, ମୁଇଁ ଡାକିଛେଁ କହେମି ବୋଲି। ଏ ବୁଆ, ସେ ସପନ ଥି କେନ୍ତା କେନ୍ତା ହେଲା? ସେ କଥା ନାଇଁ କହନ ସଖା। ହଏ, ହଏ। ଆଗ ଦୂତୀ, ହେଇ ଯା। ଦୂତୀ ସଜନୀ ମରିଗଲେ ରାନୀ ଗୋ। ଦୂତୀ ସଜନୀ ମରିଗଲେ ରାନୀ। ଏ ରାତି ସପନଟେ ଦେଖିଛେଁ କାଲି, ଏ ରାତି ସପନଟେ ଦେଖିଛେଁ କାଲି। ସେ ସପନର କଥା ତମକୁ ଗୋ ଦୂତୀ ଡାକିଛେଁ କହେମି ବୋଲି। ସେ ସପନର କଥା ତମକୁ ଗୋ ଧନ ଡାକିଛେଁ କହେମି ବୋଲି। ହଇ କି ଦୂତୀ ସଜନୀ? କେନ୍ତା ଦିଶୁଥିଲେ ସେ ମୋର ମାଇ ଜାନିଛ? କେନ୍ତା ଗା? ଦୂତୀ ମୀନା ନୟନୀ ଗଜଗମନୀ ଗୋ, ପଦ୍ମ ଫୁଲ ଲେଖେନ୍ ଦେହ। ଏ ଚାଲି ଚଲନ ଦେଖିବାରେ ଥିଲା ସେ ଶିକ୍ଷିତ ଘରର ଝି ବହ। ଦୂତୀ ମୀନା ନୟନୀ ଗଜଗମନୀ ଗୋ, ପଦ୍ମ ଫୁଲ ଲେଖେନ୍ ମୁହଁ। ଏ ଚାଲି ଚଲନ ଦେଖି ବାରି ହେଉଥିଲା ଶିକ୍ଷିତ ଘରର ଝି ବହ। ମାନ୍ୟଥି ମୁଇଁ ମାଇ କସି ଗୋ, ଶୁନୁଥ ମୋର ଗେହ୍ଲେଇ ରାନୀ। ମାନ୍ୟଥି ମୁଇଁ ମାଇ ବଲସି ଗୋ, ଶୁନୁଥ ମୋର ଗେହ୍ଲେଇ ରାନୀ। ହେଲେ ରାମ କହେ ସେ ମୋର ଗଲାର ମାଲି। ସେ ସପନର କଥା ତମକୁ ଗୋ ଦୂତୀ ଡାକିଛେଁ କହେମି ବୋଲି। ସେ ସପନର କଥା ତମକୁ ଗୋ ରାନୀ ଡାକିଛେଁ କହେମି ବୋଲି। ଦୂତୀ ଗୋ, ଧାନ ଘର ତୁସରା, ଟାଇମ ହେଇଗଲା ନା ଦୁସରା। ହୋଏ। ତୁମେ ତ ଜାନିଛ ଆମରଟା କେତେବେଲୁ ହେସି। ତୁମେ ଜଲଦି ଯ ଆର୍ ଜଲଦି ନେଇକରି ଆସ। ମାମୁ। ଆର୍ ଯେନ୍ଟା ବଲବ, ହେଟା ଦେମି। ତମେ ଦେମୁ ବଲସ, ଠକି ଟଙ୍କା, ସୁନା, ଶାଢ଼ୀ, ସାୟା, ଯେନ୍ଟା ବଲବ। ଖାଲି ହେଟା। ଏନ୍ତା ହାର କେତେଟା ଆନିଦେମି ତାର ନାଇଁ କହନ। ଖାଲି ହେଟା ଛାଡ଼ି କରି। ହେଟା ବେଲେ କାଣା? ହେଟା ଦେମୁ ଭାଲ। କେନ୍ଟା? ଇଟା। ଏ ବଇଁଶୀ କେନ୍ତା କରିଦେମି? ମୁଇଁ ଏନ୍ତା ଦିନି ଫୁକବା ନରେ, ମୁଇଁ ଜାତି ରାନ୍ଧସି। ନାଇଁ ଗୋ, ଆମେ ଗାଁ ଗୁଏ ଚଲେଇ ଗଲେ ଧରିକି ନା ରେ ବାବୁ। ହଁ। ମାଘ ଭାକେ ମାମୁ। ଇଟା ଦେଇଦେନୁ ବୋଲେ ସରି। ଆଜକାଲ ତ ଆଡଭାନ୍ସ ନେଲେ କିଛି କାମ ନି ହେବା ନି କେ। ହଁ, ନାଇଁ, ନାଇଁ, ହଏ, ହଏ। ମାଘି ଦେଖି। ହଏ, ମୁଆଁ। ଆହା ମୋର ରସିଆ ପିଲା ଗୋ ମୋର ଧନ। ଆହା ମୋର ରସିଆ ପିଲା। ଆହା ମୋର ରସିଆ ପିଲା ଗୋ ମୋର ଧନ। ଆହା ମୋର ରସିଆ ପିଲା। ଦରକାର। ହଁ, ହଁ। ହଏ ଗୋ, ମତେ କାଣା ଲାଞ୍ଚ ଦେବ ଭୋଳା ରସିଆ ପିଲା। ମତେ କାଣା ଲାଞ୍ଚ ଦେବ ଭୋଳା ନନ୍ଦର ବଲା। ହେ ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ, ମତେ କାଣା ଦେବ ଗୋ? ଜୀବନ ମାଗଲ, ଜୀବନ ଦେମି। ମା, ସତେ କାଁ? ହଁ, ହେତେ ଭଲ ପାଏସି ତମକୁ ମୁଇଁ। ହଁ, ଦେଖୁଛୁ, ତାର ବିଶ୍ୱାସ କର। ଖାଲି ହେଟା ଛାଡ଼ି କରି। ହେ ମତେ କାଣା ଲାଞ୍ଚ ଦେବ ଭୋଳା ରସିଆ ପିଲା। ହେ ଗୋ, ମତେ କାଣା ଲାଞ୍ଚ ଦେବ ଭୋଳା ତ୍ରିନାଥ ପିଲା। ଆରେ ଆହା ମୋର୍ ଦୂତୀକେ ଶୁଣ ରେ ମୋର୍ ଧନ, ଆହା ମୋର୍ ଦୂତୀକେ ଶୁଣ। ଭୁସ୍କିକେ ଆଣିବୁ ରେ ମୋର୍ ସଦନ। ପୁଟକିକେ ଆଣିବୁ ରେ ମୋର୍ ସଦନ। ଏ ଲାଞ୍ଚ ଦେମି ତତେ ମୁଇଁ ଧନ ରସାଲି ଦୂତୀ। ଏ ଲାଞ୍ଚ ଦେମି ତତେ ମୁଇଁ ଧନ ରସାଲି ଦୂତୀ। ଏ ଲାଞ୍ଚ ଦେମି ତତେ ରେ, ଲାଞ୍ଚ ଦେମି ତତେ ରେ, ଲାଞ୍ଚ ଦେମି ତତେ। କାଣା ଗୋ? ଏ ଲାଞ୍ଚ ଦେମି ତତେ ମୁଇଁ ଧନ ପାଚେଲା ଲତି। ତୋର ହେ ଗୁରିଆ ଗାଲ ଚୁମି ଦେତି ରସାଲି ଦୂତୀ। ମାମା। ଯାହା ଚାହିଁବୁ ରେ ଧନ, ମାଗିଲେ ଦେବି ଜୀବନ। ପିଲାର ଜୀବନ ଗଲା ବେଲେ ଜାଣା ମାଗିଲେ ତାଣା ଦେବାନି। ନାଇଁ, ସବୁ ଦେବା। ଏନ୍ତା ସମୟ ଅଛି ନ। ହଏ, ସବୁ ଦେବା। ମୁଆଁ। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଇ ବୁଆ, ଡିସ୍କୋ ଘଡ଼ି ବୋଲେ କେନ୍ତାଟା ରେ? ଘଡ଼ି ବି ଡିସ୍କୋ ଅଛି। ଡିସ୍କୋ ଘଡ଼ି ବୋଲେ ବୁକ୍ ବାକ୍, ବୁକ୍ ବାକ୍, ବୁକ୍ ବାକ୍। ମୀନା ବଜାରଟା ଦେବ। ସେ 25 ଟଙ୍କିଆଟା ମନ କରୁଛେ। କେନ୍ 1000 ଗଲା, 2000 ଗଲା, 4000। କାନ୍ଥ ଖଣ୍ଡା ଟାଣି ତମେ ଯେ ବେଁକେ ଉଲେଇ ହେଇଥିବ ବଲ। ସତର, ଇ ପିଲା ନା। ସବୁଆଡ଼େ ଏନ୍ତା କିନ୍ଦ୍ରି ଦଉଥିବ ବୋଲେ ସବୁଆଡ଼େ ଦେଖିବେ ଲୋକଟା। ଏନ୍ତା କରି ଉଲେଇ ଦେବୁ ମୁଆଁ। ପଞ୍ଚାୟତ ସାରା ଚଲବେ ବୋ। ତୋର ଘଣ୍ଟାକେ ସବ୍ ଦେଖି ଦେଖି ଚଲେ। ତ ଲାଇନରେ ଗାଲସୁଆ। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି ମୋର ଧନ ଗୋ, ସାଜା ବ୍ଲାଉଜ ଡିସ୍କୋ ଘଡ଼ି। ହଁ, ହଁ। ଆନି ଦେବ ମତେ ବାସନ୍ତୀ ଶାଢ଼ୀ। କାଁ ଶାଢ଼ୀ, କାଁ ଶାଢ଼ୀ? ବାସନ୍ତୀ ଶାଢ଼ୀ, ଅସଲ ତାର ରେଟ୍ ଜାନିଛୁ? କେତେ ଟଙ୍କା, କେତେ ଟଙ୍କା ଗୋ ମା? 25,500। ଇ ବୁଢ଼ା ବୁଢ଼ୀ ବାଲା ତୁଇ ହେତେ ଟଙ୍କିଆ ଶାଢ଼ୀ ପିନ୍ଧୁଛୁ? ଘାସ ନ ମିଲସି ମେଲଛାମୁଡ଼ା ବଜାରେ। ପିଲା, ଶାଢ଼ୀ ସୁଢ଼ା ନି ଆନି ଦେବୁ, କେତେବେଳେ କୁଚ୍ କୁଚା ମାରି ପାରେନି। କାଁ ହେବା? ନା, ନାଇଟିଟେ ଆନି ଦେବୁ, ସୁବିଧା। ଘାସ ମତେ ବୁଢ଼ା ବୁଢ଼ୀ ବେଲେ ତୁଇ ନାଇଟି ପିନ୍ଧାବୁ, ଛାଡ଼ି କରବୁ କାଁ? ଏ ମା, ନାଇଟି ସୁବିଧା ଅସି, ହାବା ପବନ କ୍ଲିୟର ହେସି ଗୋ ମା। ଜାନିଛେ ରେ ରହିଖିଆ। ଏ ସାଜା ବ୍ଲାଉଜ ଡିସ୍କୋ ଘଡ଼ି, ମୋର ଧନ ଗୋ, ସାଜା ବ୍ଲାଉଜ ଡିସ୍କୋ ଘଡ଼ି। ଆନି ଦେବ ମତେ ବାସନ୍ତୀ ଶାଢ଼ୀ, ଆନି ଦେବ ମତେ ବାସନ୍ତୀ ଶାଢ଼ୀ। ଏ ସେଥି ପଡ଼ିଥିବା ଫୁଲର ଧଡ଼ି ଗୋ ଚପରାଟି। ଏ ଗଞ୍ଜା କୁକୁର ଡାକିଲା ରାତି ମା ଉପର ପରାତି। ଏ କାନକୁ ଯେ କର୍ଣ୍ଣ ଫୁଲ ମୋର ଦୂତୀ ଗୋ, କାନକୁ ଯେ କର୍ଣ୍ଣ ଫୁଲ, ଆରେ ନାକେ ଡିସ୍କୋ ଫୁଲି ଜବାବ ମୋର। ଡିସ୍କୋ ଫୁଲି ଫପା କି ନି? ଆଁ? ଡିସ୍କୋ ଫୁଲି ମୋର୍ ନାକେ। ତୋତେ ବେଟି ନେବା, ତୋତେ ବେଟି ନେବା। ଚେପା କରବା ଗୋ। ମା ଗୋ ମା, କାହିଁ ପନ୍ନି ଗୋ ବଲବା ବୁଆ ଗୋ। ତୋର ପିଣ୍ଡ ଠିକ ଅଛେ କି? ମମତାର ବା କେ ଦେଖ, କେନ୍ ଆଡ଼େ ଦେଖୁଛୁ ତୁଇ ଯେ। ହଁ? ହଁ। ହେ କାନକୁ ଯେ କର୍ଣ୍ଣ ଫୁଲ ମୋର ଦୂତୀ ଗୋ, କାନକୁ ଯେ କର୍ଣ୍ଣ ଫୁଲ। ଆରେ ନାକେ ଡିସ୍କୋ ଫୁଲି ଜବାବ ମୋର, ନାକେ ଡିସ୍କୋ ଫୁଲି ଜବାବ ମୋର। ଇଟା କାଣା କରୁଛୁ ରେ ରୋହି ତୁଇ? ବାବୁ ଗୋ, ଜବାବ, ଜବାବ। ଜବାବ କରୁଛେଁ। ଦେଖ। ମୁଇଁ ବେଲେ କରୁଛେଁ। କାଣା? ଫଟୁ। ଗର୍ସ ଇଟା କେନୁ କ୍ୟାମେରା ମଗାଇଛୁ? ସେ ଛୋଟ ଥି ପରେ ତମରଟା କ୍ଲିୟର ନାଇଁ ହେଲା। ଇଥି ବାହାର ଭିତର ତୋରଟା ଓକେ ରେ ମା। ହେନ୍ତା ନି ବୋଲତୁ ନା। ଫଟୁ ଇଥର କିନି ଦେଇଛେ। ଏ ରାଧା ଦେଲା ମୋହନୀ ମନ୍ତର ଗୋ ରସାଲି ଦୂତୀ। ଏ ଗଞ୍ଜା କୁକୁର ଡାକୁଛେ ରାତି ଗୋ ଗୋପପୁର ଥି। ତା ସେଟିଂ ଅଛେ ତାକର ସଡୁ ସଡୁ। ହଁ। ଆଉ ଗୁଟେ ବି ମାଗମି। ଆର୍ କାଣା ମାଗବ? ମୋର ତ ଅଭାବ ଅଛେ, ନି ମାଗମି କେ। କାଣା ଯେ କହ? ହଁ, ସିନ୍ଦୁର କାଜ ଡିସ୍କୋ ଫିତା ଗୋ ମୋର ଧନ, ସିନ୍ଦୁର କାଜ ଡିସ୍କୋ ଫିତା। ଫିତା ଏବେ କେ ଖୁଚୁଛେ ରେ? ଆଜିକାଲି ତ ପ୍ଲାଷ୍ଟିକ ଯୁଗ। ଏବେ ତ ଗେଜରା କାଣା? ଗେଜରା ଖୁଚୁଛେ। ଆରେ ପ୍ଲାଷ୍ଟିକର ଫୁଲ ମାନେ ମିଲୁଛେ, ଘିଚି ଦେଲେ ଦେଖିବୁ ଦୁହୁଲି ଯାଏସି। ହଁ, ପୁରା ମା ଗଲା। ଆର୍ ଛାଡ଼ି ଦେବୁ ବେଲେ ଫେର୍ ଜେଡ଼େ କେ ସେଡ଼େ। ଲଟକି। କେନ୍ ରକମରଟା ନେବୁ? ଆର୍ ଫିତା ଏବେ କେ ଖୁଚୁଛେ? ନା ଗୋ, ଇ ଫିତା କେନ୍ତାଟା? କେନ୍ତାଟା ବେଲେ ସ୍କୁଲ ଛୁଆମାନେ ଖୁଜବେ। ନାଇଁ, ତେନ୍ତାଟା କେତେ ଲମ୍ବା ଥିସି, କେତେ ଚଉଡ଼ା ଥିସି? ଫର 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 କରସି ଯେ। ସେ ତିନ୍ ଆଙ୍ଗୁଲିଆ। ଇ ଗାଛୁଆ ସବୁ ଜାନିଛେ। ଫିତା ବୋଲେ ତିନ୍ ଆଙ୍ଗୁଲି ନାଇଁ ଥିସି। ହଁ ଏ। ଓହୋ। ବେଶୀ ଚଉଡ଼ା ନାଇଁ। ଯେ ତମେ ପଢ଼ି ଯାଉଛ ବୋଲି? ମୋ ଛୁଆ ପୁତା ପଢ଼ି ଗଲା, ଖୁଜବେ ବୋଲଛେ। ଓ, ତମର ଛୁଆ ପୁତା ଲାଗି ମାଗୁଛ? ଲାଗି ମୁଇଁ ଦେଖୁଛେଁ ଗା। ହେନ୍ତା ବୋଲସୁ ଯେ। ନାଇଁ, ନାଇଁ, ଖୁଚ, ଖୁଚ ବୋଲ। ଛୁଆ। ହଁ, ସିନ୍ଦୁର କାଜ ଡିସ୍କୋ ଫିତା ଗୋ ମୋର ଧନ, ସିନ୍ଦୁର କାଜ ଡିସ୍କୋ ଫିତା। ଆନି ଦେବ ପିଲା ରଙ୍ଗ ଲିତା, ଆନି ଦେବ ମତେ ଗୁଡ଼ର ଲିତା ମା, ଗୁଡ଼ର ଲିତା। ହଁ, ଯୁଗେ ଯୁଗେ ଥିବା କଥା ଗୋ ରସିଆ, ଯୁଗେ ଯୁଗେ ଥିବା କଥା। ଆମର ଯୁଗେ ଯୁଗେ ଥିବା କଥା ଗୋ ରସିଆ, ଯୁଗେ ଯୁଗେ ଥିବା କଥା। ହେ, ହସ୍ତକୁ ରତନ ଚୁଡ଼ି ଗୋ ଦୁତିକା, ଇ ହସ୍ତକୁ ସୁନାର ଚୁଡ଼ି। ସୁନାରଟା ବୋଇଲେ ଯେ। ଯେ ମେଲା ହେଇଯିବା, ମେଲା ହେଇଯିବା। ଇ ଦୁତି ରାଣୀଟା ବୋଲବେ ନା ରେ ପିଲା। ନାପ ଦଉଥିନି, ଏନ୍ତା ନି ବୋଲତୁ। ନୂଆଟା ଆନଲେ ଇଟାକେ ଖୁଲି ଦେବୁ ଆର୍ ନୂଆଟା ମୋର ନାପ ଜାନିଛେ କେ ପଚରା। ତୋରଟା କେତେ? 18-12। ସୁନା ବୋଇଲେ ଯେ ନି ଖୁଲିବୁ, କାହାକେ ଲୋଭନି? 18-12 କାଁ ତୋରଟା? ଓଏ, ଜାନିଛେ ରେ ଗାରସା। କେତେ ସାଇଜ ଲାଗ୍ସି ଗୋ ତୋତେ? 2-4। 2-4 ପରେ। ଆର୍ ତୁଇ କେନ୍ତା ସେ 2-6 ବୋଲୁଥିଲୁ? ଗାରସା ସକାଳେ ଜାନିଛେ, ମୋର ହାଟ ବାଟ କରସି ବୋଲେ। ଓଏ। ଯେ ପଟେ ଧରେ ତାହେଲେ। ମୁଇଁ ନି ଦିଆ, ଆନି ଦେବା ନ। ଓଏ। ହେ, ହସ୍ତକୁ ରତନ ଚୁଡ଼ି ଗୋ ଦୁତିକା, ହସ୍ତକୁ ରତନ ଚୁଡ଼ି। ଆନିଦେମି ତୋତେ ପରଦା ଶାଢ଼ୀ। ମୋର ପାଟିର କ୍ୱାଲିଟି ଅଛେ, ସବୁ ସମ୍ବଲପୁରୀ। ଏ ପର୍ଦା ଶାଢ଼ୀ ଆନି ଦେବୁ ଯେ, ଏଇ ବନକେ ସମି ଯିବାର ବାହାରି ଆବା ବୋଲେ, ହଁ। ଶଲା କ ଖ ଙ୍ଗ ଚ ଛ ବାହାରି। ଜାନିଛେ ରେ, ସର ମୁଇଁ ମାଗୁଛେ। ପର୍ଦା ଶାଢ଼ୀ ପରେ ବାର ଦ୍ୱାରେ ଦେସନ୍ ବୋଲଛନ୍। ଆର୍ କେନ୍ତା ଶାଢ଼ୀ ଆନି ଦେବୁ ପିନ୍ଧବା କା? ଶାଢ଼ୀର ଡିମାଣ୍ଡ ଅଛେ। ବାସନ୍ତୀ ଶାଢ଼ୀ କହ। ହଁ, ସମ୍ବଲପୁରୀ। ସମ୍ବଲପୁରୀ। ମାଡ଼ି ଧରି କରି 6 ମାସ ହେଲେ ପିନ୍ଧମି। ହଁ, 6 ମାସ ହେଲେ ପିନ୍ଧବା, ବୁଢ଼ା ବୁଢ଼ୀ ହେଲା। ହଁ, ଠିକ୍ ଅଛେ, ଠିକ୍ ଅଛେ। ହେ ଆନିଦେମି ତୋତେ ବାସନ୍ତୀ ଶାଢ଼ୀ, ଆନିଦେମି ତୋତେ ବାସନ୍ତୀ ଶାଢ଼ୀ ରେ ବାସନ୍ତୀ ଶାଢ଼ୀ। ନା, ନା, କେନ୍ ବାସନ୍ତୀ ଅଇଠା ଟିକେ ଆନିଦେବେ ଯେ ପିନ୍ଧମି ମୁଇଁ। ଶାଢ଼ୀ ନାଁ ବାସନ୍ତୀ। ଓହୋ। କମ୍ପାନୀ ନାଁ ବାସନ୍ତୀ। କମ୍ପାନୀ ନାଁ ନି ବୋଲତ ନ ଗା, ମୁଇଁ ଯେ କେନ୍ତାର ଅଇଠା ଶାଢ଼ୀ କେ ବାସନ୍ତୀ। କମ୍ପାନୀ ଗୋ ମା। ଆଗୋ ଦୁତି, ହେ ତୋର ଭୁସ୍କି ଦିହେ ଯିବା ଯୋଡ଼ି ଗୋ ଦୁତିକା, ଭୁସ୍କି ଦିହେ ଯିବା ଯୋଡ଼ି। ହେ ତୋର ଭୁସ୍କି ଦିହେ ଯିବା ଯୋଡ଼ି ଗୋ ଦୁତି। ସୀତା ଭସ୍କି ଦିହେ ଯିବା ଜଳି। ହେଲା, ଜବାବ କଲ? ହଁ। ଦେଖ ବୁଆ, ନି ଦବ ନ, ତମେ ଫେର୍ ଠକି ଦେସ। ନାଇଁ, ନାଇଁ। ସେ ବେଲେ ଠକୁଥିନୁ, ଏବେ ନି ନା। ନା, ଏବେ ବଡ଼ଖା ହେଲନ, ଯାହାକେ ଯେନ୍ଟା ଦେମୁ, ଦେମୁ। ତମ ଜାଗା କୋଉଠି? ସେଇଠି। ଥରେ ଇହାଦେ ଆମେ ହଉଛୁ ବଲାଙ୍ଗୀରିଆ ଛୁଆ, ଆମର ଭାଷା ହଉଛେ ସମ୍ବଲପୁରୀ। ସବୁଥି ଖାଇଲନ, ପିଇଲନ, ଗାଧଲନ, ଜୀବନ, ସବୁଥି ନ ଲାଗ୍ସି। ଯେ ଇଟାକେ କଟକିଆ ବିହନ ପଡ଼ିଯାଇଛେ, ମତେ କହିଲେ କଟକିଆ ବିହନ କାଁ ରେ? ସାରରେ, ହେନ୍ତା ବୋଲଦେଲି କାଁ ହେଲା ଯେ? ସମ୍ବଲପୁରୀ ଥି କହ, ନା କେ ବାବୁ, ତୁମର ଜାଗା କେନ୍ଠାନ ବୋଲ? ନା ଗୋ ପିଲା, ତମର ଜାଗା କେନ ଗୋ ମୋର ସୁନା? ଏଟା ନି ଜାନବା? କଦମ ଗଛ। ହେନ କା? କଦମ ଗଛ। ହଁ, ମୋର ଜାଗା ହଉଛେ ସେ ଯମୁନା କୂଲ କଦମ ମୂଲ। ମା, ହେ ଗଛ ଗୁଚାକେ ନି ଚଢ଼ବୁ ନ। ଆର୍ ମୋର ଜାଗା ହଉଛେ ଫଲସା ଗଛ। ଗାରସା ଫଲତା ତ ନି ଯିବୁ ରେ, ରନା ଥିସି, ଲେଛେଇ ଦେବା ଶୁଣେ। ଇଟା ମଙ୍ଗଳବାର ହଉଛେ କି ନି ଚୈତ ମାସ? ଡେଲି ଡେଲି ଫୁଲ ତୁଲସି, ଡେଲି ଫୁଲ ତୁଲସି। ଇଟା ଗାରସା 13 ଦିନ ଯାଇଥିଲା, ମେରୁନି ସରି ପଲେଇଛି। ଆଗୋ, ହେନ୍ତା ହେଲେ ମୁଇଁ ତୁମର ଇନ୍ତଜାରରେ ଅଛେ। ଯା। ତୁମେ ଜଲଦି ଯ। ଆନି ଦମୁ ଗୋ, କେନ୍ତା ଛୋଟ ଯିମୁ ଆଉ। ଦେଖ, ନାଇଁ ଠକବା। ହଁ, ଏ ବାବୁଆ, ନାଇଁ ଠକବା। ନାଇଁ ବାବୁ, ଏମାନେ ଠକରିଟା। ହଁ। ହଏ, ଯା ବୋଲ ଗୋ। ମାମୁ, କେନ୍ତା କର୍ମା ବୋଲୁଛେଁ? ଚାଲି ବସ, ଚାଲି ବସ। ମୁହଁ ଖରା ହେବା। ବନା।